ହରି ହେ ଦୂତିକା ମୁଖରୁ ଶୁଣିବ ଅଚ୍ୟୁତ, ଆରେ ମଦନ ଜାଣେ ତନୁ ଆରତ। ଆହେ ପଣଙ୍କ ତେଜି ଉଠିଲେ ମୋହନ। ଆହେ ପଣଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନପୁରେ କଲେ ଗମନ ଯେ ରାଧା ଶୟନ ମନ୍ଦିରେ। ହରିଦ୍ୱାରେ ପରବଶ ହେଲେ ହୃଷୀକେଶ ନାରାୟଣ ନାରାୟଣ ହେ। ହରି କବାଟରେ କର ଦେଲେ ଦୀନବନ୍ଧୁ ହେ। ବାବୁରେ, ଚେତି ଶୁଇଥିବ ଯିଏ, ତାକୁ ଉଠେଇବ କିଏ ବାଲା? ତ ବାଧ୍ୟ ମାଇ ହରକେ ଆମେ ଉଠାବାକେ ପଡବା। ବାସ୍, ବାସ୍। ଆରେ ଉଠ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ହଁ, ହଁ, ହଁ। ବାବୁରେ, ଗୋଟେ ମୋର ଭାଇ ଆସିକି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣଙ୍କ ଟିକେ ପରମାୟୁ ଦେଇଥାନ୍ତୁ ଆନନ୍ଦ ହେବାନ। ହରି ବୋଲ। ସେହି ମାସରେ ଶ୍ରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବାନ। ହରି ବୋଲ। ଆରେ ଉଠ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଉଠ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବଲେ ଚିହ୍ନ ଡିବିରି ଜାଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଉଠ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବଲେ ଚିହ୍ନ ଡିବିରି ଜାଲି। ଆରେ ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବଲେ ଚିହ୍ନ ବୈଠା ଜାଲି। ହଏ ଗୋ ଚାଲି ଚାଲି ଆଇଛେଁ ଗୋ କେତନି ବାଟ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ଆରେ ନାଇଁ କହୁଲେ ଘର ଆଗେ ଲଢୁଥିମି ମୁଇଁ, ଯା ପଛେ ହେବା ଯିବାର ଛାଣେ ନାଇଁ। ହଏ ଗୋ ଚାଲି ଚାଲି ଆଇଛେଁ ଗୋ କେତନି ବାଟ ଗୋ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ଆରେ ନାଇଁ କହୁଲେ ଘର ଆଗେ ଲଢୁଥିମି ମୁଇଁ, ଯାହା ପଛେ ହେବା ଯିବାର ଛାଣେ ନାଇଁ। ହଏ ଗୋ ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବଲେ ଚିହ୍ନ ବୈଠା ଜାଲି। ଆମେ ଉଠାବାକେ ପଡମା ମାଇକେ। ନାଇଁ କି ନି? ଆହା ଗଜଦନ୍ତ ପଣଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କି ସ୍ମରି। ଓହରେ। ଆର୍ କିସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧା ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ଗୋ ମାଇ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ସୃଷ୍ଟିକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା। ରାଧେ ଗୋ ମୋ ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯା ଖୋଜିଯ ସ୍ୱର୍ଗ ଭୁବନ। ନା ନା ରାଧେ ଗୋ। ମୁଁ ରସିକାନ୍ତ କଳା ପୁଷ୍ପ ଚୁମ୍ବା ଭ୍ରମର, ନେଇ ପୁଷ୍ପକ ଚୁମ୍ବିବି ତୋହର। ଆରେ ଯା ଯା ରେ। ଆରେ କୁଡ଼ା ମୁହାନିଆ ଲଗା ଭ୍ରମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା ନା ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ଆଗୋ ମୋର ନାମ ଗୋ କଂସାରୀ। ଏ ନନୀ, ଉଠ ନାଇଁ ଯେ ଲୋ ବନି, କିଏ ଯେ ଆସିକରି ମାଇଁ ମାଇଁ ବୋଲି ଡାକୁଛନ୍, ଆର୍ ଯ ନାଇଁ ଯେ ତାକର୍ ନାଁ କାଁ ଟିକେ ପଚରିକରି ଆଇବ ଲୋ। ମତେ ବଡ଼ା ଡର ଲାଗୁଛେ ଲୋ ଆଜିକେ। ଯ ପଚରିକରି ଆଇବ ଯ। କିଛି ନାଇଁ, ମୁଇଁ ଦେଖୁଛେ ଯ। ଜେନା ଗୋ ବାବୁ। କାଁ ହେଲା ଗୋ କାକି? ହେ ବହୁ, ମୁଇଁ ବାବୁ ବଏଲେ ମତେ ଫିର୍ କାକି ବୋଲୁଛନ୍ ଲୋ। ଭଲ୍ କରି ପଚର ଯେ କହେବେ। ସତେ କେଁ? ହଁ ଲୋ। ଜେନା ଗୋ ପିଲା। କାଁ ହେଲା ଗୋ ଟୁକେଲ୍? ନା ଗୋ ବୁଢ଼ା। କାଁ ହେଲୁ ଗୋ ମୋର୍ ବୁଢ଼ୀ? ଦେଖୁଛ, ପିଲା ବଏଲେ ଟୁକେଲ୍ ବୋଲୁଛନ୍, ଆର୍ ବୁଢ଼ା ବଏଲେ ଫିର୍ ବୁଢ଼ୀ ବୋଲୁଛନ୍, ମାଗଛ। ହଲେ ଭୁର୍ତେ କରି ପଚର କରି ବହୁତ ହି। ଆର୍ ଯ ପଚରି କରି ଆଇବ ଯ, ଭୁର୍ତେ କରି କହେବେ ଯ। ହେନ୍ତା କେଁ? ହୁଁ। ଜେନା ଗୋ ବାବୁ ଗୋ। ଓ ବୋ। ତମେ କେନ୍ ଅଛ ପିଲା, ତମର ନାଁ କାଣା ଗୋ? ମୋର୍ ନାଁ ପଚରୁଛ? ହଏ। ବାବୁରେ, ଆମର୍ ନାଁ କାଁ ପଚରାଲେ ନ ପିଲା। ହଁ। ଚାହା ତ ପଛେ ଦେବେ, ଆଘ ପହେଲା ପାଏନ୍ ଦେବେ। କହିଦେ। କହିଦେମି। ପିଲାର୍ ନାଁ ଘାଟୁ। ହଁ। ଆର୍ ମୋର୍ ନାଁ ଚାଟୁ। ସତେ କେଁ? ହଁ, ହଁ। ହେ ବହୁ, ସେ ଘାଟୁ ଆର୍ ଚାଟୁ ଉପରେ ଆସିଛନ୍ ଲୋ। ହେଟା ନାଇଁ ହେଇପାରେ, ତାକର୍ ଭଲ୍ ନାଁ ପଚରିକରି ଆସ ଲୋ ବନି। ହେନ୍ତା କେଁ? ହୁଁ। ହେ ବାବୁ ଗୋ, ହେ ନାଁ ନି ହେଇପାରେ ବୋଲୁଛନ୍, ଆକ୍ଚୁଆଲି ତମର ସତ୍ ନାଁ କହେବି। ଏ ବାବୁ, ସେ ସ୍କୁଲରେ ଲେଖାଲାଟା କହିଦେ। ସ୍କୁଲରଟା, ପିଲାର୍ ନାଁ ମଙ୍ଗଲୁ। ଆର୍ ମୁଇଁ କେବେ କିଛି କିଛି ନାଇଁ ପିନ୍ଧେ ରେ ମା, ମୋରଟା ଢନ୍ ଢନା ନଙ୍ଗଲୁ। ଯା କହିଦେବୁ ଯା। ହେ ବହୁ, ସେ ମଙ୍ଗଲୁ ଆର୍ ନଙ୍ଗଲୁ ଉପରେ ଆସିଛନ୍ ଲୋ। ହେଟା ବି ନାଇଁ ହେଇପାରେ, ତାକର୍ ଅରିଜିନାଲ ଆକ୍ଚୁଆଲି ସତ୍ ନାଁ ପଚରିକି ଆସ। ହେଟା ବି ନି ହେସେ। ହୁଁ। ଆଗୋ, ଆରୁ ଇଆଡ଼କେ ସିଆଡ଼କେ ନି କରନ୍, ଆକ୍ଚୁଆଲି ସତ୍ କଥା କହେଲେ ବିଶ୍ୱାସ ଲାଗ୍ବା। ବୋଇଲେ ସେ ଆଧାର କାର୍ଡଟା କହେମା। ମୁଇଁ କହେସି। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର୍ ନାଁ? ମୋର୍ ନାଁ ହଉଛେ 14 15, 14 15, 14 15। ତମେ କେନୁ ଆସିଛ? ମୁଇଁ ଆଇଛେ ଗୋପପୁରରୁ। ଆର୍ ତମେ ଯାକ? ମୁଇଁ ଆଇଛେ ଖପ୍ରପୁରରୁ, ଖପ୍ରପୁରରୁ। ହେନୁ କେନ୍ତା କିନା ଆସିଲ? ହେନୁ ଗଡ଼ଗଡ଼ି ପଡ଼ନେ, ମୋର୍ ମା ହେନେ ଜମନ୍ କରିଦେଲା। କାଇଁ ଯାଇଥିଲେ ହେନକେ ଯେ? ମାଖନ୍ ତୁଲି। ସେ ଲାଜ ନାଇଁ ରେ କାଢ଼। ମା ପରା ହାଡ଼ୁ। ହେ ବହୁ। ହଁ ଲୋ। ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍। ଆର୍ ତାଙ୍କର୍ ସାଙ୍ଗେ 14 15 ପରେ ଖପର ଉପରେ ଆସିଛନ୍ ଲୋ। ହେନ୍ତା କେଁ? ହଁ। ଯଦି କୃଷ୍ଣ ଆଇଛନ୍, ଆମେ ଗୁଟେ କଥାଟେ ପଚରାମା, ଆର୍ କହିପାରବେ କାଁ? ଯ ତମେ ପଚରିକି ଆଇବ। ହେନ୍ତା କେଁ? ହଁ ଲୋ। ହେ ବାବୁ ଗୋ। ଓ ବା। ଯେତେବେଲେ କହିଲି ମୋର୍ ବହୁକେ, ହଁ, କୃଷ୍ଣଚନ୍ଦ୍ର ଭଗବାନ ବୋଲି, ବିଶ୍ୱାସ ନାଇଁ କଲେ, ଗୁଟେ କଥାଟେ ପଚରାମା ବୋଲୁଛନ୍। ଆଚ୍ଛା, ହଉ ପଚର। ନା ଗୋ, କହିପାରବ ତ? ଆରେ ତମେ ଜାଣା ପଚରଉଛ ପଚର। ସତେ? ହଁ, ହଁ। ଏ ଓ, ଜାଣା ପଚରଉଛ ପଚର ବୋଲୁଛନ୍ ଲୋ। ପଚରାମା ତାହେଲେ ନାଇଁ କାଁ? ହଁ। ସତେ ପଚରାମା? ହଏ, ହଏ। ହେନ୍ତା କାଏଁ? ହଁ। ଏ ମୋର୍ ଭାବର୍ ଭୋଲା ଆର୍ ଚକା ଡୋଳା ଆର୍ ମନ୍ଦର ଧର ହରି ନନ୍ଦ ବୋଲା। ନନି ଲୋ, ତାହେଲେ ପଚରାମା। ଏ ମୋର୍ ଭାବର୍ ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ଭାବର୍ ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର୍ ବରଫ ବରଫୋଲା ଚକା ଡୋଳା, ଅନ୍ଧର ଧର ହରି ନନ୍ଦ ଭୋଳା। ଏ ବରଫ ବରଫୋଲା ଚକା ଡୋଳା, ଅନ୍ଧର ଧର ହରି ନନ୍ଦ ଭୋଳା। ନନୀ ଲୋ, ଇନେ ଗୁଟେ ପ୍ରଶ୍ନ ଅଛେ ବାବୁ ଘରକୁ, କାଣା ଜାନିଛ? କାଣା ଲୋ? କଥାମା ତାହେଲେ ନାଇଁ କାଁ? ହଁ। ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ଅଧମ ବିପିନ ପଚାରିଲା। ଏ ମୋର୍ ଖବର ବୋଲା, ମୋର୍ ଖେଡୁ ପିଲା, ମନ୍ଦର ଧର ହରି ନନ୍ଦ ବୋଲା। ଏ ମୋର୍ ଖବର ବୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ଏ ପିଲାମାନେ ଆଇଛନ୍, କାଁ ବୋଲବି? ଯେଇ କଥାଟି ପଚରିକରି ଆସବ ଯ, ସେ ପଞ୍ଚକୃଷ୍ଣଙ୍କର ତାଙ୍କର ବାସସ୍ଥାନ କେନେ? ସେ ପଞ୍ଚକୃଷ୍ଣଙ୍କର ମଧ୍ୟରୁ କେନ୍ କୃଷ୍ଣ ଆସିଛନ୍? ସେଥିରୁ ଯେନ୍ଟା କି ଶ୍ରେଷ୍ଠ କୃଷ୍ଣ କିଏ? ତାଙ୍କର ନାଁ ମାନେ କାଁ କାଁ ନା? ତାକୁ ଯ ପଚରିକରି ଆବ ଯେ କେନ୍ ପୁରାଣରେ ପ୍ରମାଣ ବି ଅଛି ଯେ। ଆଗୋ ବାବୁ। ଓ। ମୋର୍ ବହୁ ଯେନ୍ କଥା ପଚରାଲେ, ହଁ, ହଁ। ଇ କଥା କହବାରେ ବିଶ୍ୱାସ ହେଲା ବା। ନେଲେ ବିଶ୍ୱାସ ନାଇଁ ଲାଗେ। ବାବୁରେ, ତୁମ ପଞ୍ଚକୃଷ୍ଣ କିଏ କିଏ? ସେ ପଞ୍ଚକୃଷ୍ଣ କିଏ କିଏ? ଦେହି ତମେ କୃଷ୍ଣ ଆଇଛ, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? କହିଦେଲେ କବାଟଟା ଖୋଲିବେ ପରେ। ତାହେଲେ କହିଦେମା। ଆର୍ ଗଜ ଗମନି ମାର ଗେଲଗି ରାନୀ ରେ। ଆରେ ଗଜ ଗମନି ମାର ଗେଲଗି ରାନୀ, ଇ ମତେ କରିଦେ ଘାତ ରଜା। ଓଏ ଗୋ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସରୁତାରେ, ତୁଇ ମୋର ଛାତିର କଲଜା। ତୁଇ ମୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର ଫୁସ୍ ଫୁସ୍ ଫୁସ୍କା। ବାବୁରେ, ଆରେ ଗଜ ଗମନି ମୋର ଗେଲଗି ରାନୀ ରେ। ଗଜ ଗମନି ମୋର ଗେଲଗି ରାନୀ, ମତେ କରିଦେ ଘାତ ରଜା। ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସରୁତାରେ, ତୁଇ ମୋର ଛାତିର କଲଜା। ଏ ପିଲା ରେ, ମତେ ଚାବି ଦେଇଥିଲା ନା ପିଲା, ଏମଙ୍କର ମାଇ କୁଦନି ପଟେ। ହଏ, ହଏ। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ କହିଦେମା। ଆଗ ପୃଥ୍ୱୀ ଅପ ତୟ ପବନ, ଆର୍ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପୃଥ୍ୱୀ ଅପ ତୟ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟଳ ଗୋ ପ୍ରମାଣ ରହିଛି। ଆଗ 46 ପଟଳ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ରେ। ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କହନି କଥା ଲାଗେ ସରିତା ରେ ତୁଇ ମୋର୍ ଛାତିର୍ କଲଜା। ଏ ତୋର କହନି କଥା ଲାଗେ ସରିତା ରେ ତୁଇ ମୋର୍ ଛାତିର୍ କଲଜା। ବାବୁରେ, ପୃଥ୍ୱୀ ଅପ ତୟ ପବନ ଆକାଶ ପାଞ୍ଚ ଜଣ ଏହି ହେଇ ପଞ୍ଚକୃଷ୍ଣ। ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗ ସେଇ ପଞ୍ଚକୃଷ୍ଣ ଜାନ, ଆର୍ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାନ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଆଗ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କହନି କଥା ଲାଗେ ସରୁତା ରେ ତୁଇ ମୋର୍ ଛାତିର୍ କଲଜା। ଏ ତୋର କହନି କଥା ଲାଗେ ସରୁତା ରେ ତୁଇ ମୋର୍ ଛାତିର୍ କଲଜା। ପିଲାକେ ଚିହ୍ନବ ନା ତାହେଲେ କି ଜାନବ ନା ତାହେଲେ ମରି ଆଉଛେ। ମା ଗୋ, ସୁନ୍ଦର ପିଲା ଦେଖିଲେ କିଏ ଛାଡ଼ବା? ଚୁପ୍, ଇଟା କହି କରି ଆଇବ ଯେ କହିଲେ କାଁ ଯେ ଭଲ। ବାବୁରେ, 46 ପଟଳେ ପ୍ରମାଣ ଅଛେ। ଆର୍ ସେଇ ପଞ୍ଚକୃଷ୍ଣଙ୍କର ବାସସ୍ଥାନଟା ସର୍ବଘଟରେ। ସେ ପାଞ୍ଚଟା କୃଷ୍ଣ ଅଛନ୍, ପୃଥ୍ୱୀ, ଆପ୍, ତୈଜ, ପବନ, ଆକାଶ, ଏ ପାଞ୍ଚ ଜଣ। ଏହି ପିରଳେ ପଞ୍ଚକୃଷ୍ଣ। ହେଲା ବେଲେ କବାଟଟା ଖୋଲ ବୋଲବୁ ଯା। ଏ ବୋଉ, ଖୁଲି ଦେମି। ନାଇଁ ଲୋ ବନି, ନାଇଁ ହେବାର ତାଲ। ଏନ୍ତା କହେଲେ ଯେ 46 ପୁଟଲ ଥି ଅଛେ ପରେ। ହେ ଦେ ପଚର କାଁ। ଓ ଆଡ଼ ଭେରି। କାଁ ବଇନି? 46 ପଟଳ ବଇନି। ହେଲେ ବି ନାଇଁ ହେଇପାରେ, ଇଟା କାଁ ହେଲେ ଜାନିଛ? ଯେତେ ଚାଷ କରିଥିଲେ ବି କାଁ କରବ? ଖାଲି ଛୁଚା ପୁଲଚି ବାହାରଲେ କାଁ କରବ ଲେ ବନି, ପୁରାଣ ପ୍ରମାଣ ଦେଲେ କାଁ କରବ? ହେ ପୁଲଚି ବି ଖୁଦ୍ ବାହାରସି ଜାନିଛ କି ନି? ହେ ଖୁଦ୍ ଫେର୍ ନୁନ୍ ଖାଏସ। ନାଇଁ ହେଇପାରେ, ଏ ନନି କାଁ ହେଲା ଯେ କହିଦେମା। ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଘାନୁ ହୋଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ, ପଞ୍ଚଭୂତ ପରି ଶାସ୍ତ୍ର ପ୍ରକାଶ ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ଲମ୍ପଟରେ ବାବୁ ଗୋ ଅଛ ଇଏ ହି ରହସ୍ୟ। ତମେ ବି ମାଏ ପରାଣ ବାଉରୀ। ହେ ଆକାଶ ଗୁଟେ କୃଷ୍ଣ କାଁ, ପାଣି ଗୁଟେ କୃଷ୍ଣ କାଁ, ପବନ ଗୁଟେ କୃଷ୍ଣ କାଁ? ହେଟା ମୁଇଁ ନିକାଶ ନେସି। ନିକାଶ ନାଇଁ, ସେ ନିଶ୍ୱାସ କହେସନ୍। ଇ ପୃଥିବୀ ଗୁଟେ କୃଷ୍ଣ କାଁ? ନାଇଁ ହେଇପାରେ, ସେଥିଲାଗି ମୁଇଁ କହୁଛେଁ। ଆରେ ରାଧିକା ବଳନ୍ତି, ଆରେ ଠକ ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୁର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଯଦି ଜାନିଛ ବଲେ କହେବ, ନାହେଲେ ସିଧା ବାଟ ପଡ଼ିଛେ, ଛାଟେ ଛାଟ। ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଗୋ ଆର୍ ଧ୍ୟାଇ ବସିଛି ବିଘ୍ନ। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଗୋ ଆର୍ ଧ୍ୟାଇ ବସିଛି ବିପିନ। ଯଦି ଜାନିଛ ବଲେ କହ। ଆରେ ଏଡ଼େ ଘରକେ ଆଇକରି ଏଡ଼େ ଦସ୍ତୁର ନାଇଁ ଦେଖାବ, ସିଧା ପଲ ନା ହେଲେ। ସେ ଛୁଆଲି କୁକୁରକେ ଦେଖିଛୁ ନା? ଛୁଆଲି କୁକୁର ଯଦି ଛୁଆ ଛୁଇ ଦେଇଥିବା କୁକୁର କେନ୍ତା ହି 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 କରି ଦୌଡ଼ି ଆନସି କି, ହେନ୍ତା ହଉଛନ୍ ପିଲା। ନାଇଁ ହେଇପାରେ। ଅରିଜିନାଲ ପଞ୍ଚକୃଷ୍ଣ କିଏ? ଆର୍ ତମେ ଆମର୍ ଘରକେ କେନ୍ କୃଷ୍ଣ ଆଇଛ? ସେଥିର୍ ଭିତରୁ ଶ୍ରେଷ୍ଠ କୃଷ୍ଣ କେନ୍ଟା? ତାକର ବାସସ୍ଥାନ କେନେ? କେନ୍ ପୁରାଣରେ ପ୍ରମାଣ ଅଛି? କହ ଘା ଦେଖମି। ଆଗୋ ସ୍ୱଭାବେ ତୁ ନାରୀ ଗୋ, ତୋ ଲଜ୍ଜା ନାହିଁ। ଆରେ ଜ୍ଞାନ କାଣ୍ଡ କଥା ଗୋ ଜାଣିବୁ କାହିଁ? ଜ୍ଞାନର କଥା ତମେ କାଣା ସରବା? ବାବୁରେ, ନାଇଁ କି ନି? ଜ୍ଞାନ କଥା କାଣା ସରବା, ମାଇକିନା ମାନେ? ଆଗୋ ସ୍ୱଭାବେ ତୁ ନାରୀ, ତୋ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆଗୋ ତୁମେ ପର ପୁରୁଷକୁ କର ଆସରା। ଆରେ ହେ ବଜାରକୁ ନେଇ ବିକ ପସରାରେ, କଥା କହ ଭାରି ବଡ଼। ଆର୍ କାଲି କଲି କଥା ତୁମର ମୁଖେ ପୁରି ଅଛି। ନି, ହେଟା ତ ଖାଉଛେ। ଏ ପୁଟ ହିମୁର। ଆକୁଟ ଫୁଟେ ଫୁଟେ। ଆମରଟା ନାଇଁ ଫୁଟେ। ବାବୁରେ, ଆଗୋ କାଲି କଲି କଥା ତୁମର ମୁଖେ ପୁରି ଅଛି। ହଁ। ସଜନୀକୁ ଆର୍ ସ୍ୱଭାବ ନ କେଭେ ଛାଡ଼। ସଜନୀ ରେ, ରାଧା ମାଇ ତୁମର ସ୍ୱଭାବ ନ କେଭେ ଛାଡ଼। ବାବୁରେ, ସଖା, ପୃଥ୍ୱୀ ଆପଃ ତୟଃ ବାୟୁ ଆକାଶ ବୋଲିକିରି କହେ ନା ଯେ ସେଟା ପଞ୍ଚକୃଷ୍ଣ ନାଇଁ ହେଲା। ନାଇଁ ବୋଇଲେ? ହେଟା ଗୁଟେ କୃଷ୍ଣ କା ନୁହେଁ ସେ ବୋଇଲେ। ହଁ, ହଁ। କାନ ପାରିକି ଶୁଣୁଥ ବୋଲ। ଆଗୋ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଗୋ ଆଦି କଳ୍ପର ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ, ଆଗୋ ତେବେ ତୋର ମନେ ସଂଶୟ ଯିବୁ ଗୋ ଅନ୍ୟ ଶାସ୍ତ୍ରେ ତୁହି। ଆଗୋ ଖୋଜିଲେ ଏ ପଦରେ କାହୁଁରୁ ପାଇବୁ, ଆଗୋ ଖୋଜିଲେ ଏ ପଦ କାହୁଁରୁ ପାଇବୁ। ସଜନୀ ଗୋ, ସଖୀ ତୋତେ ମୁଇଁ ଦେବି ବୁଝାଇ। ବାବୁରେ, ସଖା, ଆଗୋ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଯୋଗମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦିମାତା ଗର୍ଭେ, ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦିମାତା ଗର୍ଭେ, ସଜନୀ ଗୋ ଆର୍ ପ୍ରବେଶିଲା ଅଦ୍ଭୁତେ। ସାରେ ଗା ମା ପା, ସଜନୀ ଗୋ ସଖୀ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଯେନ୍ ମଜା ପିଟି ହଉଛନ୍ ତ ନନ୍ଦ ଭାଉଜ, ଥୁତନା ବି କେତେବେଲେ ଫାଟବା। ବାବୁରେ, ସଖା, ଯେତେବେଲେ ପୃଥିବୀ ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା, ସେଇ ସମୟରେ ଯୋଗମାୟା ତପସ୍ୟାର ଯେତେବେଳେ କରିଛନ୍, ସେ ଯୋଗମାୟାଙ୍କ ତପସ୍ୟା ବଳରେ ସେ ଆଦିକଳ୍ପ ସେଇ ବ୍ରହ୍ମା, ବାବୁରେ, ସଖା, ସେ ଆଦିକଳ୍ପ ଯେତେବେଳେ ତାଙ୍କର ଐରସ ଯେତେବେଳେ ଖସି ପଡଲା, ଯୋଗମାୟା ତାଙ୍କର ହସ୍ତରେ ଧରିକି ଯେତେବେଳେ ଭକ୍ଷଣ କଲେ, ପାଞ୍ଚ ଭାଗେ ହେଇ ତାଙ୍କର ଗର୍ଭକେ ଯେତେବେଳେ ସେଇ ବ୍ରହ୍ମଟା ଯାଇଛେ, ବାବୁରେ, ସେଇ ଗର୍ଭରୁ, ସେ ଆଦିମାତାଙ୍କର ଗର୍ଭରୁ ଆମେ ପାଞ୍ଚଟା କୃଷ୍ଣ ଜନ୍ମ ହେନୁ। ହେଟା ନାଇଁ ହେଇପାରେ ଆମର ଘରେ। ଖାଲି ଖାଲି ପାଞ୍ଚଟା କୃଷ୍ଣ ଜନ୍ମ ହେଲେ ବୋଲେ ନା ହେଇପାରେ। ସେ ପାଞ୍ଚଟା କୃଷ୍ଣଙ୍କର ନାଁ ମାନେ କାଁ କାଁ ନା? ଆର୍ ସେଥିର୍ ଭିତରୁ କେନ୍ କୃଷ୍ଣ ଆମର ଘରକେ ଆଇଛ ଯେ କହ ମା, ପରେ ଖେଡୁ ମୂଷା ଡଙ୍ଗୁଡ଼ା। ନାଇଁ କହେ କହ ଫୁସ୍କି, ନାଇଁ କହେ ଯ। କାଣା ନାଇଁ କହ? ଏଡ଼କି ରୁବାବ କାମ? କେନ୍ତା ହବା? ମା ଏକଲା ଗୁଟେ ହେଇକରି। ହଁ। ଭାଗ୍ୟ ନି ହେଲ। ନାଇଁ ବାବୁରେ, ହେଇପାରେ। ସଖା, ତାହେଲେ କାନ ପାରିକି ଶୁନ ତ କହି ଦଉଛେଁ। ହଁ। ହେଡ଼କି ନି କଥା କହ। କହ। କହି ଦଉଛେଁ। ବାବୁରେ, ସେ ପାଞ୍ଚଟା କୃଷ୍ଣ କିଏ କିଏ? ଆଗ ବିରାଟ ସୁରାଟ ମୁରାଟ କୃଷ୍ଣ, କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଁ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ, କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦି ଗର୍ଭ ହେଲୁ ଜନମ ଗୋ ସଖୀ ମୋ ଅଟଇ ଭବ କୃଷ୍ଣ। ତୁମେ କାଁ କୃଷ୍ଣ? ଭବ କୃଷ୍ଣ। ଆରେ ମାନେ କି? ବୋଲେ ତେ କୁକୁରୁ କୃଷ୍ଣ ବଲ। ବାବୁରେ, ଆଗ ମୁଁ ଅଟଇ ଭବ କୃଷ୍ଣ, ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମ ରେ ସଜନୀ। କେତେ ପଚାରୁଛୁ ମୋର ନାମ ରେ ସଜନୀ, ଆରେ ଲେଖେ ଅଧମ ବିପିନ। ବାବୁରେ, ବିରାଟ ସୁରାଟ ମୁରାଟ କୃଷ୍ଣ, କୃଷ୍ଣ ଭବ କୃଷ୍ଣ ବୋଲେ ଜାଣ। ଏ ଆଦିମାତାଙ୍କର ଗର୍ଭରୁ ଜନ୍ମ ହେନୁ, ହେଲା ବୋଲେ କବାଟ ଖୋଲ।